ମୋର୍ ଭାଇ ଭଉଣୀ ମନ୍, ସବୁ ଲୋକ୍ କେନ୍ତା ଅଛସ୍? ଆଶା କଲିନି ଭଗବାନ ଦୟାରେ ସବୁ ଲୋକ୍ ନିମାନ ରହିସା। ଭାଇ ଭଉଣୀ ମନ୍, ଆଜି ଗୋଟେ ଅଲଗା ପ୍ରକାର ଆମର କୋରାପୁଟିଆ ଦେଶିଆ ରାନ୍ଧା ଲଗେ ରାନ୍ଧୁ, ସେଟାର ପାଇଁ ମୋର୍ ସବୁ ଭାଇ ଭଉଣୀ ମନକେ କୋରାପୁଟିଆ ଦେଶିଆ ରାନ୍ଧା ଲଗେ ସ୍ୱାଗତ କଲିନି। ଅଲଗ୍ ଟାଇମ୍ ବାହାର କରି ସେ ରେସିପି ଅଲଗ୍ ଦେଖା ମୋର୍ ଭାଇ ଭଉଣୀ ମନ୍। ଆଜି ଆମେ ଅଲଗ୍ ରୁଟି ବନାମ୍ ବିଟ୍ ସଙ୍ଗେ। ବିଟ୍ ରୁଟି କରୁ, ଆରି ରୁଟି ବେଲେ ପରଟା କରୁ, ଆମର କାଇ ସେ ପନିର ପୁର ଦେଇକରି। ସେଟାର ପାଇଁ ପ୍ରଥମେ ନେଇକି ମୋର୍ ଭାଇ ଭଉଣୀ ମନ୍, ଦୁଇଟା ମୁଇଁ ବିଟ୍ ନେଲି ଅଛି। ଏ ବିଟ୍‌କେ କାଟି କରି ଚୁନ ଚୁନା କରି ଗ୍ରାଇଣ୍ଡର କରବି। ଆମେ ବିଟ୍‌କେ ଖୁରି ଦେଲେ, ଖୁରା ସଙ୍ଗେ ଖୁରଲେ ମିଶା ହୋଇସି ଯେ, ଖୁରଲେ ସରି ନିକି ଅଲପ ଅଲପ ଗଡ଼ ଗଡ଼ି ପାରା ହେଇକରି ରହିଯାଇସି ଗଡ଼ି ଗଡ଼ି। ସେଟାର ପାଇଁ ଗ୍ରାଇଣ୍ଡର କରିଦେଲେ ଅଧିକ ଚୁନ ଚୁନା ହୋଇସି ବୋଲି ମୁଇଁ ଗ୍ରାଇଣ୍ଡର କଲିନି। ଦେଖା ମୋର୍ ଭାଇ ଭଉଣୀ ମନ୍, ବିଟ୍ ମୁଇଁ କାଟଲି। ଏବେ ନେଇକି ନୁନ୍ ଖଣ୍ଡେ ପକାଇ କରି ଆମେ ଗ୍ରାଇଣ୍ଡର କରୁ। ଇତି ବିଟ୍ ଲଗେ ଆର୍ ପାନି ନ ପକାମନି। କାଇକେ ବେଲେ ବିଟ୍ ପାନି ଆକା ଆମେ ଅଟା ଦଲବାର ଅଛେ ବିଟ୍ ଲଗେ ସେ। ସେଟା ପାଇଁ ପାନି ନ ପକାଇତେ ଆମେ ଗ୍ରାଇଣ୍ଡର କରୁ। ଦେଖା ମୋର୍ ଭାଇ ଭଉଣୀ ମନ୍, ବିଟ୍‌କେ ଦେ, କେଡ଼େ ସୁନ୍ଦର ଦେ। କାଇ ସେ ହୋଇଗଲା, କେଡ଼େ ସୁନ୍ଦର ମୁଇଁ ବାଟି କରି ଆନଲି। ତାର ପଛେ ମୋର୍ ଭାଇ ଭଉଣୀ ମନ୍, ଇତି ଆମେ ଅଟା ଦେଖିକରି ନେମ୍। ମୁଇଁ ଗୋଟେ ଦୁଇ ଗିନା ପାରା ନେଲିନି ବଲା, ଅନୁମାନ ଦେଖିକରି ଦୁଇ ଗିନା ନେଲିନି। ତାର ପଛେ ଏ ବିଟ୍‌କେ ନେଇକି ଆମେ ଇତି ସବୁ ରଖେଇଦେମ୍। ଆମେ କାଇ ସେ ଲଗେ ମିଶା ପାନି ନ କରୁନି ଅଟା ଲଗେ, ସେମିତି ସେ ଏ ବିଟ୍ ସଙ୍ଗେ ସେ ଦଲି ପକାମ୍। ଏ ବିଟ୍ ଲଗର ପାନି ସେ ଆମର ଅଟା ଲଗେ ବଡ଼େ ସୁନ୍ଦର ଦଲି ହୋଇସି ମୋର୍ ଭାଇ ଭଉଣୀ ମନ୍, କାଇକେ ବୋଇଲେ ବିଟ୍ ଲଗେ ବେଶୀ ପାନି ରହିସି। ଦେଖା ମୋର୍ ଭାଇ ଭଉଣୀ ମନ୍, କେଡ଼େ ସୁନ୍ଦର ଦଲି ଏଦେ ରଙ୍ଗ ହେଇଗଲା। ଆମର ଅଟା, ଦବଲା ଅଟା ବିଟ୍ ସଙ୍ଗେ ଦଲି ଦେଲା କେ ସରି କେଡ଼େ ସୁନ୍ଦର କଉଁ ଲଇ ରଙ୍ଗ ହେଇଗଲା। ଆମେ ଭଲ୍ କରି ଗୋଟେ 2 ମିନିଟ୍ ପାରା ଦଲି କରି ଡାବନା ଡାବି କରି ରଖିଦେମ୍। କାଇକେ ବେଲେ ଆରି ଅଧିକ ବଢ଼ିଆ ହେଇକରି ଫୁଲି କରି ଆଇସି। ଦେଖା ମୋର୍ ଭାଇ ଭଉଣୀ ମନ୍, କେଡ଼େ ସୁନ୍ଦର ହେଇକରି ଫୁଲି କରି ଆଇସି। ସେଟାର ପାଇଁ ଭଲ୍ କରି ଦଲି କରି ରଖିଦେମ୍। ଏଟା ରଖିଦେଲୁ। ତାର ପଛେ ମୋର୍ ଭାଇ ଭଉଣୀ ମନ୍, ଏବେ ଆମେ ସେ କାଇ ସେ ରୁଟି ଲଗେ ପକାଇବା ପାଇଁ ବୋଲିକରି ଭିତରେ ପୁର ଦେବା ପାଇଁ ପନିର ଗୋଟେ 100 ଗ୍ରାମ ପାରା ନେଲି ଅଛି। ତାକେ ଭଲ୍ କରି ଆମେ ଖୁରି ପକାମୁ। ଖୁରଲେ କାଇଟା ବୋଇଲେ ଚକଟଲା ବେଲେ ଠେଲା ଠେଲା ନ ରହେ, ସେଟା ପାଇଁ ଏମିତି ଖୁରି ପକାମ। ତମର ଘରେ ଯଦି ବେଶୀ ଲୋକ୍ ରହିବାଇ ବେଲେ ମୋର୍ ଭାଇ ଭଉଣୀ ମନ୍, ବୁତେକ୍ ଗୋଟେ ପାଏ ପରା ପନିର ଆନି କରସା। ଆମର୍ ଘରେ ତ ଦୁଇ ତିନି ଲୋକ୍, ଚାରି ଲୋକ୍, ସେଟାର ପାଇଁ ଗୋଟେ 100 ଗ୍ରାମ ପରା ପନିରକେ ମୁଇଁ ଖୁରଲିନି। ଦେଖା ମୋର୍ ଭାଇ ଭଉଣୀ ମନ୍, ପନିରକେ ମୁଇଁ ମିଶାଇ ଦେଲି ସବୁ ମସଲା ମନ୍ ସଙ୍ଗେ। ତାର୍ ପଛେ ପନିରକେ ମିଶା ଡାବି କରି 5-10 ମିନିଟର ପାଇଁ ରଖିଦେମ୍। ତାର୍ ପଛେ ମୋର୍ ଭାଇ ଭଉଣୀ ମନ୍, ଚଟନି ବନାଇବାକେ ମୁଇଁ ନେଲି ଆଜି ପିଆଜ, ଲସୁନ, ଆଦା, ଟମାଟ ଗୋଟେ ପଡ଼ା, ତାର୍ ପଛେ ଏଟା ନଡ଼ିଆ, ଦେଖା ନଡ଼ିଆ, ତାର୍ ପଛେ ବାଦାମ, ଆରି ଧନିଆ ପତର ଖଣ୍ଡେ। ଆମେ ଏସବୁକେ ଅଲପ ତେଲ୍ ଲଗେ ଭାଜି ଦେମା। ଦେଖ ମୋର୍ ଭାଇ ବହିନୀ ମନ୍, ଏବେ ମୁଇଁ ଚୁଲି ଲଗାଇଲି, ଆରି ଗୋଟେ ପେନ୍ ବସାଇଲି। ଏ ପେନ୍ ଲଗେ ଅଲପ ସୂର୍ଯ୍ୟମୁଖୀ ଚିକନ ଖଣ୍ଡେ ରଖେଇଦେମ୍। ପେନ୍ ଗରମ ହେଇଗଲା, ଖଣ୍ଡେକ 1 ଚାମଚ ପାରା ଚିକନ ପକାଇଦେଲି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଜୁନ୍ ମୁଇଁ କହିରହିଲି, ଆଦା, ଲସୁନ, ତାରପରେ ଦୁଇଟା ମରିଚ, ତାର ପଛେ ପିଆଜ, ତାର ପଛେ ଚଣା, ବାଦାମ ଚଣା, ତାର ପଛେ ନଡ଼ିଆ, ଆରି ଗୋଟେ ଫଡ଼ା ଟମାଟ। ଏତିକି ଆମେ ଛାନି ପକାମା, ଅଲପ ଫ୍ରାଏ କରିଦେମା। ତାରପରେ ମୋର୍ ଭାଇ ବହିନୀ ମନ୍, ଧନିଆ ପତର ମିଶା ଖଣ୍ଡେ ଅଲପ ଭାଜି ଦେମି ଫ୍ରାଏ କରି। ବେଶୀ ମିଶା ଫ୍ରାଏ ନ କରୁ, ଅଲପ ଗୋଲ୍ଡେନ୍ କଲର୍ ରହିଲେ ଆମେ ବେଟି ଦେମୁ। ଏଟା ଗୋଟେ ବେଶୀ ନାଇଁ, 2 ମିନିଟ୍ ପାରା ଫ୍ରାଏ କରୁ। ଭାଇ ବହିନୀ ମନ୍, ଭାଜି ହେଇଗଲା। ଆମେ ଏ ଭାଜଲା ମସଲାକେ ଚଟନି ବନାଇବା ପାଇଁ ବୋଲି ଥଣ୍ଡା ହୋ, ସେଟା ପାଇଁ ଛାଡ଼ିଦେମ୍, ଗ୍ୟାସ୍ ବନ୍ଦ କରିଦେଇକରି। ଦେଖ ମୋର୍ ଭାଇ ବହିନୀ ମନ୍, କାକର ହେଇଗଲା। ଆମେ ୟାକେ ଗ୍ରାଇଣ୍ଡର କରିଦେମ୍, ଗୁଡ଼ି ପାନି ପକାଇ କରି ଆରି ନୁନ୍ ଖଣ୍ଡେ ପକାଇ କରି। ତମେ ଚାହିଁସା ବୋଇଲେ ଇତି ଲେମ୍ବୁ ମିଶା ପକାଇ ପାରାସ୍ ଖଣ୍ଡେ। ମାତ୍ର ମୁଇଁ ଟମାଟ ପକାଇଲି ଅଛି, ଲେମ୍ବୁ ପକାଇ ନାଇଁ। ନୁନ୍ ଗୋଟେ ଅଧ ଚାମଚ ପାରା ସ୍ୱାଦ ଦେଖିକରି ପକାଇ ଦେ, ଗ୍ରାଇଣ୍ଡର କରିଦେ, ଗୁଡ଼ି ପାନି ପକାଏ। ଦେଖ ମୋର୍ ଭାଇ ବହିନୀ ମନ୍, ଗ୍ୟାସ୍ ଲଗାଇଲି, ସରସୋ ଚିକନ ଖଣ୍ଡେ ପକାଇଦେଲି, ସାନ୍ଟା ଆମର୍ ସେ ଦୁବାଇ ପାରା ଲଗେ। ତାର୍ ପଛେ ସରସୋ ଖଣ୍ଡେ ପକାଇଦେଲି, ଆରି ଜିରା ଖଣ୍ଡେ ପକାଇଦେଲି। ମରିଚ ଦୁଇଟା, ଶୁଖଲା ମରିଚକେ ମୋର୍ ଭାଇ ବହିନୀ ମନ୍ ପକାଇଦେଲି। ତାର୍ ପଛେ ବାସ୍ନା ବାସ୍ନା ତୁମି ଲସୁନକେ ଅଲପ ଛେଚ୍ ଛେଚ୍ କରି ପକାଇଦେଲେ ମିଶା ବଢ଼ିଆ ଲାଗ୍ସି। ଦେଖ ମୋର୍ ଭାଇ ବହିନୀ ମନ୍, ଲସୁନକେ ପକାଇ ଦେଇକରି ଆମେ କାଇ କରୁ, ଫୁଟନା ହେଇଗଲା ଏବେ। ଫୁଟନା ହେଇଗଲା ପଛେ ମୋର୍ ଭାଇ ବହିନୀ ମନ୍, ଗ୍ୟାସ୍କେ ବନ୍ଦ କରି ଦେଇକରି ରଖିଦେଲି। ଦେଖା, ତ ଟିକେ ଛାନଟା ଚାମଚ ସାଙ୍ଗେ ଅଲପ କାଲାବିଲା କରିଦେଲି। ଦେଖା ମୋର୍ ଭାଇ ବହିନୀ ମନ୍, କେଡ଼େ ସୁନ୍ଦର ହେଇଗଲା ଆମର୍ ନଡ଼ିଆ ଆରି ମଟର, ଏଇ ବାଦାମ ଚଣା ଚଟନି। ଏ ଚଟନି ସଙ୍ଗେ ଏବେ ଆମେ କାଇଟା କରୁ, ରୁଟି ବନାମବେ। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଦେଖା କେଡ଼େ ସୁନ୍ଦର ହେଇଗଲା ଅଛେ ଦେ। ତାର୍ ପଛେ ଏ ପନିରକେ ଆମେ ଫିଲ୍ଅପ୍ କରୁ। ତାର୍ ପୂର୍ବରୁ ଆମେ ଅଲପ ତେଲ୍ ଖଣ୍ଡେ ଲଗାଇ କରି ଅଲପ ଆରି ଦଲି ଦେମୁ। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଏନ୍ତି ଖାଲ୍ ଅଲପ କରି ଦେଖ ମୋର୍ ଭାଇ ବହିନୀ ମନ୍, ଇତି ଆମେ ଏ ଭିତରେ ପୁରାଇ ଦେଇକରି ତାର୍ ପଛେ ଧୀରେ ଧୀରେ କରି ଆମେ ୟାକେ ଡାବୁଆରି। ତାୱା ଗରମ ହେଇଗଲା। ଏବେ ଆମେ ଏ ରୁଟିକେ ପକାଇ ଦେମ୍। ଅଲପ ସିଝବାକେ ଦେମ୍, ଗୋଟେ 2 ମିନିଟ୍। ଯେନ୍ତିକି ସେ ଭିତରେ ପଛବାଟଟା ସବୁ ସିଝି ଯାଇସି। ତାର୍ ପଛେ ଏବାଟେ ଉଲ୍ଟାଇ ଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମାନେ, ଖଣ୍ଡେ ଚିକନକେ ଉପରେ ଉପରେ ପକା। ତାର୍ ପଛେ ମୋର୍ ଭାଇ ବହିନୀ ମାନେ, ଏବାଟେ ଆରି ଅଲପ ଉଲ୍ଟାଇ ଦେମ୍। ଦେଖ ମୋର୍ ଭାଇ ବହିନୀ ମାନେ, ଆରି ଗୋଟେ ବାଟେ ସିଝାଇ ଦେଲି, ସିଝିଗଲା। ଆମେ ଗୋଟେ ଗିନା ଲଗେ ବେଟୁ, ଥାଲି ଲଗେ। ଏନ୍ତି କରି ସବୁ ରୁଟି ଆମେ ପରଟା ସବୁ ଛେକି। ଦେଖ ମୋର୍ ଭାଇ ବହିନୀ ମାନେ, କେଡ଼େ ସୁନ୍ଦର ହୋଇଗଲା ମୋର୍ ରୁଟି ପରଟା। ଦେଖଲାସ୍, ସିଝିଗଲା, ରଙ୍ଗ ହୋଇକରି କେଡ଼େ ସୁନ୍ଦର ଦିଶଲାନି। ଆଉ ପନିର ମିଶା ଏଦେ ବେଲଲା ବେଲେ ଖଣ୍ଡେକ ଲାଖା ବାରଇ ଦେଲା। ହେଲେ ମିଶା କିଛି ଚିନ୍ତା ନାଇଁ, ଖାଇବାଟା ତ ଛିଡ଼ାଇ କରି ସେ ଖାଇବାର ଅଛି କି ନାଇଁ? ଦେଖ ମୋର୍ ଭାଇ ବହିନୀ ମାନେ, ଏନ୍ତି କରି ଆମେ ସବୁ ପରଟା ବନାଇ। ଦେଖ ମୋର୍ ଭାଇ ବହିନୀ ମାନେ, ଏନ୍ତି ଯଦି ତମେ ଦହି, କାଏ ସେ ବିଟ୍ ପରଟା ଆରି ଏ ଚଟନି ତିନଟା ବନାଇ କରି ତୁମି ବିଟ୍ ରୁଟି ସଙ୍ଗେ, ପରଟା ସଙ୍ଗେ ତମେ ବନାଇ କରି, ଚଟନି ବନାଇ କରି ଖାଇ ଦେଖଲେ ବେଶୀ ବଢ଼ିଆ ଲାଗ୍ସି ମୋର୍ ଭାଇ ବହିନୀ ମାନେ। ଏନ୍ତି ତମେ ବନାଇ କରି ଖାଇ ଦେଖା, ତମକେ ନିଶ୍ଚୟ ଭଲ୍ ଲାଗ୍ସି। ଆରି ମକେ ବନାଇ କରି ଖାଇ କରି ମକେ କମେଣ୍ଟ କରା, ଆରି ଜଣା ତମକେ ଭଲ୍ ଲାଗଲା ନି କି କେନ୍ତାର ଖରାପ ଲାଗଲା କି ପିତା ଲାଗଲା କି କେନ୍ତାର ଲାଗଲା, ମକେ କମେଣ୍ଟ କରି ଜଣା। ସବସ୍କ୍ରାଇବ୍ କରା, ସେୟାର କରା, ଲାଇକ୍ କରା। ଆମର କୋରାପୁଟିଆ ଦେଶିଆ ରାନ୍ଧାକେ ଆମେ ଆଗକେ ନେବାକେ ଚେଷ୍ଟା କରୁ ମୋର୍ ଭାଇ ବହିନୀ ମନ୍। ମୁଇଁ ଆରି ଗୋଟେ ଦିନେ ଏ ବିଟ୍ ପୁରୀ ବନାଇ କରି ଦେଖାଇବି। ମାତର ଆଜି ରୁଟି ପରଟା ଯାଇଟା ବୁଇଲେ ମିଶା ବଲାବେ ବନାଇ କରି ତମକେ ଦେଖାଇଲି ମୋର୍ ଭାଇ ବହିନୀ ମନ୍। ଏନ୍ତି ବନାଇ କରି ଖାଇ ଦେଖା, ଗୋଟେ ନୂଆ ନୂଆ ରେସିପି ବନାଇ କରି ଖାଇ ଦେଖା। ଆରି ଆଜିକାଲି ତ ଗାଉଁ ମନକେ ବିଟ୍ ମନ୍ ଫଲଲାନି କି ନାଇଁ, ଚାଷ୍ କଲୁନି, ଗୋଟେ ଗୋଟେ ଆନି ଆନି କରି ଖାଇ ଦେଖୁ, କେନ୍ତାର୍ ଲାଗ୍ସି, ଭଲ୍ ଲାଗ୍ସି କି କାଇ କେନ୍ତାର୍ ଲାଗ୍ସି, ତମେ ମକେ କମେଣ୍ଟ କରି ଜଣା। ମୋର୍ ଭାଇ ବହିନୀ ମନ୍, ମକେ ଏତ୍କି ସମୟ ଦେଇ ରହିବା ପାଇଁ ବେଶୀ ବେଶୀ ଜୁଆର୍, କୋଟି କୋଟି ଜୁଆର୍, ଜୁଆର୍ ମୋର୍ ଭାଇ ବହିନୀ ମନ୍, ରଖଲିନି, ନମସ୍କାର।